ໝູ່ເຈົ້າ ຂ້ອຍຖາມຄວາມຄິດເຫັນໝູ່ເຈົ້າແດ່ ແຕ່ລະມື້ແຕ່ລະເວັນນີ້ ຄົນເຮົາມັນຕ້ອງໃຊ້ຊີວິດແມ່ນບໍ່? ຊີວິດໃຜຊີວິດມັນແມ່ນບໍ່? ຊີວິດເຈົ້າກໍດຳເນີນໄປ ຊີວິດຂ້ອຍກໍດຳເນີນໄປ ຊີວິດຜູ້ນັ້ນຜູ້ນີ້ກໍດຳເນີນໄປ ເຮັດໜ້າທີ່ຂອງຕົວເອງ ຕຳຫຼວດເຂົາກໍໄປເຮັດໜ້າທີ່ຕຳຫຼວດ ຄູກໍໄປເຮັດໜ້າທີ່ຄູ ຄົນຂີ້ຄ້ານຄືຂ້ອຍກໍເຮັດໜ້າທີ່ຂອງຄົນຂີ້ຄ້ານຄືຂ້ອຍຫັ້ນນະ. ແລ້ວຂ້ອຍຈະຖາມວ່າ ແຕ່ລະມື້ແຕ່ລະເວັນ 24 ຊົ່ວໂມງສ່ຳກັນນີ້ນະ ບາງຄົນກໍມີພໍ່ມີແມ່ໃຫ້ລ້ຽງ ລ້ຽງລູກເຕົ້າເດົາໄດ້ໄປກໍວ່າໄປເນາະ. ຂ້ອຍຢາກຖາມຄືນວ່າ ຊີວິດແຕ່ລະຄົນນີ້ນະ ມັນວ່າງປານນັ້ນບໍ່? ຂ້ອຍບໍ່ເຊີງວ່າວ່າງຊິ ວ່າຈັ່ງໃດດີ? ເອົາ ເໝືອນຖາມຄວາມຄິດເຫັນຂອງໝູ່ເຈົ້າທີ່ໄດ້ເຫັນຄລິບນີ້ນະ ແຕ່ລະມື້ແຕ່ລະເວັນນີ້ ເວລາໃຫ້ຕົວເອງ ຫຼືວ່າເວລາເຮັດວຽກກັບເຈົ້າຂອງນີ້ນະ ໄຫນຈະກິນເຂົ້າກິນນ້ຳ ເຮັດພາລະກິດຂອງຕົວເອງ ຕື່ນເຊົ້າມາເຮັດງານຂອງເຈົ້າຂອງ ເມື່ອຍແລ້ວເຮົາກໍຕ້ອງພັກຜ່ອນແມ່ນບໍ່? ມັນກໍເມີນແລ້ວເດ້. ແຕ່ວ່າຂ້ອຍງຶດກັບຄົນທີ່ແບບ ແຕ່ລະມື້ແຕ່ລະເວັນຊອກແຊກຫາແຕ່ເວົ້າເລື່ອງຜູ້ນັ້ນ ຄຸຍເລື່ອງຜູ້ນີ້ ເຂົາບໍ່ເມື່ອຍບໍ່ຫື? ມັນກໍດີຢູ່ດອກ. ລາງເທື່ອຂ້ອຍກໍຈະເວົ້າລວມໆເນາະ ແບບອະທິບາຍຈັ່ງໃດລະ ເລື່ອງຄົນນັ້ນເລື່ອງຄົນນີ້ນະແໝ ໄປຫຍຸ້ງກັບເຂົາຫັ້ນນະ. ອັນເລື່ອງຂອງຕົວເອງນີ້ດີເບິດຫັ້ນນະ. ເລື່ອງຂອງໝູ່ນີ້ໂຊເບິດ ເລື່ອງຕົວເອງນີ້ດີເບິດນະ. ຂ້ອຍງຶດຂ້ອຍງົງຫັ້ນນະວ່າ ເຂົາບໍ່ຂີ້ຄ້ານບໍ່ ແຕ່ລະມື້ແຕ່ລະເວັນນີ້ ເຫັນບໍ່? ຕັ້ງແຕ່ຂ້ອຍກໍຍັງສະຫຼົບສະໄຫຼໄປຫວ່າງບ່າຍ 3 ຂ້ອຍກໍຍັງນອນຫຼັບ ແລ້ວກໍຕື່ນມາ ແລ້ວກໍມາເຮັດວຽກຕໍ່ ກອກໆແກກໆ ຕາມພາສາຄວາມຂີ້ຄ້ານຂ້ອຍນີ້ລະ. ແລ້ວຂ້ອຍກໍມາເລື່ອນນັ້ນເລື່ອນນີ້ໄປ ອັນນີ້ລະຂ້ອຍກໍໄປຟັງແຕ່ນິທານນັ້ນນິທານນີ້ ຍ້ອນວ່າພໍມາກົດເຫັນ ແລ້ວຂ້ອຍກໍມາເຫັນ ຜູ້ນັ້ນກໍເວົ້າເລື່ອງໂຈມຕີໃສ່ຜູ້ນັ້ນ ຜູ້ນັ້ນກໍເວົ້າເລື່ອງໃສ່ຜູ້ນີ້. ຂ້ອຍຢາກຮູ້ວ່າເຂົາບໍ່ເມື່ອຍບໍ່? ກໍຮູ້ຢູ່ດອກ ທຸກມື້ມັນກໍມີພວກຄຣີເອຕົງຄຣີເອເຕີຫຼາຍຫັ້ນນະ ກໍຫາເລື່ອງຫາລາວເວົ້າ. ແຕ່ວ່າສຳລັບຂ້ອຍນີ້ ເວົ້າເລື່ອງຫຍັງກໍຢ່າ ແຕ່ຢ່າໄປຍະຜູ້ອື່ນເຖາະ. ມັນບໍ່ເມື່ອຍບໍ່? ມັນບໍ່ປວດປະສາດບໍ່? ກັບອີກກໍລະນີໜຶ່ງເດີ ອັນຊຸມວຽກບໍ່ງານການບໍ່ສ້າງ ຫາແຕ່ຢືມເງິນຄົນນະເດີ. ຢ່າຊິທັກມາຫາຜູ້ນັ້ນຜູ້ນີ້ຢືມຫຼາຍເດີ. ເຈົ້າຮູ້ບໍ່ວ່າຂ້ອຍກໍບໍ່ໄດ້ມີວຽກມີງານເຮັດ? ແຕ່ລະມື້ແຕ່ລະເວັນນີ້ ໂອ້ຍ ທັກມາຫາຂ້ອຍຄືຂ້ອຍເປັນໜີ້ເປັນສິນນີ້. ຂ້ອຍກໍຢືມໝູ່ກິນຄືກັນ ຂ້ອຍກໍບໍ່ໄດ້ໃຊ້ໜີ້ເຂົາຢູ່. ເພາະສະນັ້ນ ເຊົາເດີ ອັນນິໄສທັກໄປຫາຢືມເງິນຄົນນະ. ຢືມໄປແລ້ວກໍບໍ່ໃຊ້ໜີ້ ຢ່າຊິໄປຫາເຮັດແທ້ໆ ສາບແຊ່ງເດ້ໝູ່ເຈົ້າເອີຍ ເນາະ. ອັນນີ້ຂ້ອຍກໍຢາກເວົ້າຫຼາຍໆຢ່າງຢູ່ດອກ ແຕ່ວ່າບໍ່ຢາກໃຫ້ຄລິບມັນຍາວ. ແຕ່ນີ້ກໍ 3-4 ນາທີແລ້ວ. ຂ້ອຍຢາກຖາມປະເດັນຫຼັກໆ ຄື ອັນຊຸມທີ່ໄປຍະເລື່ອງຜູ້ອື່ນນັ້ນ ເຂົາວ່າງປານນັ້ນບໍ່? ເຂົາບໍ່ປວດຫົວປວດປະສາດບໍ່? ຫຼືມັນເປັນຄວາມສຸກຂອງເຂົາບໍ່? ອັນນີ້ຄືຄວາມສຸກຂອງກູລະເດີ ຈັ່ງຊີ້ບໍ່? ປະມານນີ້ບໍ່ ຫຼືຈັ່ງໃດ? ກັບປະເພດອັນທັກມາຢືມເງິນນີ້ນະ ຢືມລ່ຳລີລ່ຳໄລ ຢືມເຊົາຊີງີ້ເຫງົາຫັ້ນນະ ຕັ້ງສະຕິເດີ ຂ້ອຍບໍ່ໄດ້ເປັນໜີ້ເຈົ້າ ແລ້ວຂ້ອຍກໍບໍ່ໄດ້ມີເງິນໃຫ້ເຈົ້າຢືມຄືກັນເນາະ. ລຳພັງຊີວິດຂ້ອຍ ຂ້ອຍກໍເອົາໂຕບໍ່ລອດ. ເພາະສະນັ້ນ ຂ້ອຍກໍຢາກເວົ້າປະມານນີ້ລະ. ເຮັດວຽກຕໍ່ກ່ອນ ຕາມພາສາຄວາມຂີ້ຄ້ານຂ້ອຍຕໍ່ກ່ອນ. ຢ່າລືມຄອມເມັນມາບອກເດີ ຂ້ອຍຢາກຮູ້ອັນນີ້ລະວ່າ ເຈົ້າຄິດຄືຂ້ອຍບໍ່ ວ່າເຂົາວ່າງປານນັ້ນບໍ່ ວ່າ ຫຼືແນວໃດຫັ້ນນະ ຂ້ອຍບໍ່ເຂົ້າໃຈຫັ້ນນະ. ເອົາເນາະ ຢ່າທັກມາຢືມເງິນຂ້ອຍເດີ ເພາະວ່າຂ້ອຍກໍບໍ່ໄດ້ໃຊ້ໜີ້ໝູ່ຂ້ອຍຄືກັນ ຂ້ອຍກໍຢືມເຂົາຄືກັນ. ເພາະສະນັ້ນ ຊິໃຫ້ຂ້ອຍໄປຢືມເຂົາ ແລ້ວເມື່ອເຈົ້າຢືມຕໍ່ ມັນບໍ່ແມ່ນຫັ້ນນະ. ສ່ຳນີ້ລະ.